ଶୁନ, ଆମେ ଆଜି ନମ୍ବର ସିଷ୍ଟମରେ ଗୁଟେ ଶାନଦାର କ୍ୱେଶ୍ଚନଟେ କରମା। ଦେଖୁନ୍, k square is less than 1220 is less than k plus 1 ର ହୋଲ ସ୍କୋୟାର ହେଲେ ଧନାତ୍ମକ ପୂର୍ଣ୍ଣ ସଂଖ୍ୟା k ର ସର୍ବବୃହତ ମୌଳିକ ଗୁଣନୀୟକ ବାହାର କରାର ଅଛେ। ପହଲା ଆମକେ k ତ ଜାନବାର ପଡ଼ବା, ତାପରେ ଯାଇକରି ଆମେ ଗୁଣନୀୟକ ବାହାର କରି ପାରମା। K ବାହାର କଲେ ଦେଖୁନ୍, ଇନେ ସ୍କୋୟାର ତାର ଉପରେ 1220, ତାର ନୁ ବଡ଼ k plus 1 ର ହୋଲ ସ୍କୋୟାର ଅଛେ। ତ ଆମେ ଇତାର ପାଖାପାଖି ଗୁଟେ ପୂର୍ଣ୍ଣ ବର୍ଗ ସଂଖ୍ୟାଟେ ବାହାର କରମା 1220 ର। ତ ମୁଇଁ ଦେଖିନି ଯେ ପାଖାପାଖି ପୂର୍ଣ୍ଣ ବର୍ଗ ସଂଖ୍ୟା ହଉଛେ 1225। ତ ଇତାନୁ 1225 ଟା ବଡ଼ ହେବା କି ନି 1220 ରୁ? ବିଲକୁଲ ବଡ଼ ହେବା। ତ k plus 1 ର ହୋଲ ସ୍କୋୟାର ସାଙ୍ଗେ ସମାନ ହେଇଯିବା 1225। ତ k plus 1 ର ହୋଲ ସ୍କୋୟାର ଇକ୍ୱାଲ ଟୁ 1225 କେତେ? 35 ର ବର୍ଗ। 35 ର ବର୍ଗ କେନ୍ତା ହେଲା? 5 ପଞ୍ଚା 25, 3 ଚାଉ 12 ହେଇଯାଏସି। ତ k plus 1 ଯେତେବେଲେ ଇଟା ରୁଟ ଟା ସାଇଡକେ ଯିବା, ସ୍କୋୟାର ରୁଟ ଦେଇଦେଲେ କାଟିଦେବା, ରୁଟ କେ ସ୍କୋୟାର ରୁଟ କାଟି ଦେସି ବେଲେ କେତେ ଖାଲି ବଞ୍ଚବା? 35। ତ k ର ଭ୍ୟାଲୁ କେତେ ବଞ୍ଚବା? 1 ଟା ସାଇଡେ ଯିବା ବେଲେ ମାଇନସ ହେଇଯିବା, 35 ରୁ 1 ଗଲେ 34। K ର ଭ୍ୟାଲୁ କେତେ ବାହାରି ଗଲା? 34। ତ 34 ର ଆମକେ ମୌଳିକ ଗୁଣନୀୟକ ଦେଖମା। ମୌଳିକ ଗୁଣନୀୟକ ବେଲେ 2 ଗୁଟେ ଅଛେ, ଆଉ 3 ତ ଇଟାକେ ନି କାଟି ପାରେ, 5 ବି ନି କାଟି ପାରେ, 7 ବିଲକୁଲ ନି କାଟି ପାରେ, 11, 11 ତିରି 33 ନି କାଟି ପାରେ, 13, 13 ତିରି 39 ହେଇଯାଉଛେ, ନି କାଟି ପାରେ, 17, 17 ଦୁଣେ 34, ଇଟା ଲାଷ୍ଟ ଟା। ତ ସର୍ବବୃହତ ମୌଳିକ ଗୁଣନୀୟକ k ର କାଣା ହେବା? 17 ହେବା, ଯେନ୍ଟା ଅପସନ C ରେ ଅଛେ।